देखो केते बग उड़ुचंती आ सेपटे धौली आपण माने दिसतो आपण धौली एपड़ हूँ आम गाँ मंदिर देखु यहाँ हूँ मंदिर यहाँ हूँ आम गाँ पोखरी कमेंट मध्यम कहतु आम गाँ जो मैंने पोखरी आम गाँ पोखरी केड़ कहतु वीडियो को लास्ट जाए देखु आपण जापर आम गाँ पोखरी केड़ सांग मैंने देखु टिके टिके से जगह इंद्रधनु पड़ी टिके पड़ू देखो से जगह टिके रंगीन ओडिशा छुआ भारी बढ़िया किए हब कुहा। हेलो भाई नमस्कार जय जगन्नाथ मुझे आपन स्वागत होची आ गोटे दमदार लॉन्ग वे रे 100 डेज चैलेंज रो 27 ब्लॉक को बैक कैमरा करी ओइ तो देखैतुची तापर आपन सहित कथा होची वीडियो को जारी रखिबा बैक कैमरा ओइ तो कहे गले पूरा एमती किछि पाग पूरा अलगा अलगा पाग पूरा पानी पाग पूरा मस्त अछि पूरा काहे ना पूरा मेघुआ मेघुआ खरा होची सकाळो खरा देला फास्ट एने देखुन सामने पूरा मेघुआ मेघुआ पाग काहे ना काला बैसाखी अछि देखुन पूरा अलगा पाग टिके टिके गछ हलुची आकाश को देखले कोन मेघ मेघ होची सूर्य देवता आज किंतु लुचि जाइछन आकाश ऊपर आपण देखिबा तो सूर्य देवता कोडी सुनानी टिके खरा कम अछि किंतु गुळमुळी अधिका अछि देखछन तो केडे पवन होची धीरे धीरे देखुन सांग माने हम गछर केतरा गोला फूल फुटले ना देखुन 1 2 3 4 5 6टा 6टा आउडे हेतला आउडे तोळा हे जायछि बड हे जायतिला सेटा बड हे जायतिला सेटा तोळी देइछु हम देखुन एटा भी ताठू बड होइछि देखुन এটা ভালো হয়েছে এইটা भी ভালো হয়েছে আহুরি গোলাপ ফুল বড় হব আর গোটে গোলাপ ফুল আনছি সেটা নালি গোলাপ ছোটিয়াটে হয়েছে আপনার বড় হলে আপনার দেখেবি সেটা বহুত লম্বা হব ইয়ে আঙ্কর ইয়ে কম ଅଛି କେତେ ଛୋଟ ଅଛି ଖରା ଦିନ ଯୋଗୁଁ ବର୍ଷା ଦିନ ହେଲେ ଆହୁରି ଯେଉଁ ଅଧିକା ଫୁଲ ଫୁଟିବ ମେଘୁଆ ମେଘୁଆ ପାଗ ଦେଇଛି ପୁରା ଅଲଗା ପ୍ରକାର କ୍ଲାଇମେଟ୍ ହେଇଛି ପୁରା ମସ୍ତ ଲାଗୁଛି କାହିଁକି ନା ଟିକେ ଟିକେ ପବନ ଦଉଛି 9ଟା 10ଟା ବେଳେ ଏନେ ଟାଇମ୍ ଅଛି କେତେଟା ନା 11ଟା 10ଟାରୁ 8ଟା ଯାଏଁ ପୁରା ପ୍ରବଳ ଖରା ହେଲା माने खरा माने गुळुमुळी अधिक आले इने टिके टिके गुळुमुळी होची किंतु मेघुआ मेघुआ पाग दरानी टिके टिके घड़घड़ी मारची पूरा मस्त पाग होईची आ कालर वीडियो आपण देखथिबे साई भाई हम कथा आलु आ तांका सहित आइसु कथा आला आ हम आसला बेले जाउथले जेतले यात्रा सारी हम मु कथा ही आइस पळे आस्तला 3टा रातिरु मु सकाळु जस्ट कथा ही मो फोन चार्ज नतला वीडियो कर करके मो फोन चार्ज नतला कथा से आसीबे एबे धोली धोली रे तांकर शूट अछि गोटे बढ़िया तांकर गोटे रील्स करियर अछि से आसीबे कहते तुम आसो आम तुम वीडियो करिया कथबार्ता हम कहते आम जीवु कथबार्ता हो आयुष को जन मो सहित कथा आयुष को जन आज आज कौन हो ब्लॉग रे बनी रुहतु चैनल को जो मैंने नुआ चैनल को सब्सक्राइब करूँ आ सांग मान सहित शेयर करूँ चलत अलरेडी तो वीडियो स्टार्ट हो आज वीडियो कौन कौन अच्छे आप देखिए पूरा बहुत सारा मजा मस्ती अच्छी आउ बहुत सारा कमेडी अच्छी आज वीडियो सांग मैंने एडे जोर गरम हो देखुन सामने केते झाड़ पूरा खाली ऊपर को आसिले खरा हो आसली खाली बुलिकी जी ब्लॉक टे करके जी एडे जोर खरा हो देखुन झाड़ खाली हाथ देखुन झाड़ खाली मोर आप देखी जानी पारते केते झाड़ हो सूर्य देवता एडे जोर खरा कर देख सकाଳେ आपण देखैतिली 10टा बेले केते अल्प खरा थिला मेघ मेघ पाग एने देखिए पाग केंदी खरा पळ अलगा प्रकार खरा देखंतु आकाश को अनंत एने मेघ मेघ पूरा टिके टिके कला मुझे कैमेरा देखुची मेघुआ जो कैमेरा बुले देख से खरा है देखले टी मुझे कैमेरा काढ़ी दूसरी से खरा मैंने अलग प्रकार हो संभाड़ी एत जोर खरा कि संभाड़ी पूरा गरम माने गरम फैन भी काम दौनी कूलर भी काम दौनी एडे जोर गरम हो अलग प्रकार गरम हो पवन दौर जहाँ महादेव आड़े बढ़िया पवन दौथ से बसिया आपण सहित कथा हबार अच्छे गोटे कथा तापर आगू नुआ ब्लॉग गोटे कथा हबार अच्छे आप सहित सांग मैंने गरम ब्लॉग जमा करी कि एत जोर गरम हो ब्लॉग किसी करी टाइम आसी है कितना 3टा देखो केड़े जोर खरा होड़े जोर खरा हो झाड़ा प्रबल जोर बाहर ब्लॉग भी करी खरार बाहर को बाहर एत जोर खरा हो ब्लॉग कौन कर घर भी रही कि ब्लॉग भी करी एत गरम हो झाड़ फुल सार्ट फेर पिंधि फुल सार्ट तथापि से गरम हो जाऊँगी महादेव टी एठी बस घरे रहिले माने पूरा उदा हो घर रही पूरा से ठंडा गछमूल ये गाँव में कौन घर फर सब पवन रखी दूसरी से कौन घर पवन रखी टोटाल पूरा पवन पूरा गहिर मजीटा ना पवन टोटाल आसो मुझे आईसु फोन करिया कह कड़े बाहर को जानी ब्लॉक करमर कमेडी वीडियो महादेव सुट करिया कौट करियानी महादेव टी चल से सुट करिया खर कौटे जाइबन से छाई बस पूरा गोटे गोटे पूरा सर्ट गुड़ा नवा भल भल कि कौटे जा दरकार ना खरा हो चलत
ସାଙ୍ଗମାନେ ମୁଁ ଏଇନେ ଆସି କେଉଁଠି ନା ମହାଦେବ ମନ୍ଦିର ପାଖରେ ଅଛି। ଛାଇ ଜାଗାରେ ଆପଣ ମୁଁ ସବୁଦିନ ଆସେ ଏଇଠି ବସେ। ଏଠି ଆସିକି ବସିକି ଆମେ ଆସିବ କହିଛି ଫୋନ୍ ଲଗାଉଛି ଫୋନ୍ ଉଠଉନି। ଆଇସୁ ଫୋନ୍ ଉଠୁ ଆପଣମାନଙ୍କୁ କହିବି। ସାଙ୍ଗମାନେ ଗାଁ ମଝିରେ ଆପଣମାନେ ଦେଖିଥିବେ ପ୍ରବଳ ଜୋରେ ଖରା ହେଉଛି। ଏଇଟା କିନ୍ତୁ ଆମ ଗାଁ ମନ୍ଦିରର ପଛ ଅଟ ଦେଖନ୍ତୁ କେଡ଼େ ଜୋରେ ପବନ ହେଉଛି। ଦେଖୁଛନ୍ତି ତ କେଡ଼େ ଜୋରେ ପବନ ହେଉଛି। ପୁରା ଛାଇ ଜାଗାରେ ଅଛି। ଘରେ ଗାଁରେ ଦେଖୁଥିବେ ଘରେ କେତେ ଝାଳ ଥିଲା। ଏଠି ମୁଁ ଆସିଲି 15 ମିନିଟ୍ ହେଲାଣି ବସିଲେଣି। ଆଇସୁ ଫୋନ୍ କରୁଛି ଆଇସୁ ଫୋନ୍ ଉଠଉନି। ମୁଁ ବସିଛି 15 ମିନିଟ୍ ହେଲାଣି ଭିଡ଼ିଓ କରିବି ବୋଲି ସେ ଆସୁନି ଫୋନ୍ କଲେ ଉଠଉନି। ଆଉ ନ ଉଠଉ ମୁଁ ତାକୁ ଆଉଥରେ କଲ୍ ବ୍ୟାକ୍ କରୁଛି। ଆଉ ଦେଖନ୍ତୁ ପୁରା ବଢ଼ିଆ ଶାନ୍ତି ଲାଗୁଛି। ପୁରା କେଡ଼େ ଜୋରେ ପବନ ଅଛି। ସାଉଣ୍ଡରୁ ଆପଣମାନେ ଜାଣିପାରୁଥିବେ। ଏ ଆଗ ଗଛରୁ ଆପଣମାନେ ଦେଖିକି ଜାଣନ୍ତୁ କେଡ଼େ ଜୋରେ ପବନ ହେଉଛି। ଭାବନ୍ତୁ କେଡ଼େ ଜୋରେ ପବନ ହେଉଛି। ବଢ଼ିଆ ଶାନ୍ତି। ପୋଖରୀଟା ଅଛି। ପୋଖରୀ ପାଣି ଯୋଗୁଁ ପବନ ସେଇଠି ଦେଖନ୍ତୁ। ପାଗ ପୁରା ଅଲଗା ପ୍ରକାର ପୁରା ଛାଇ ହେଲାଣି। ଦେଖନ୍ତୁ ଖରା ହେଉଥିଲା ଗାଁ ଭିତରେ କେଡ଼େ ଜୋରେ। ଆପଣମାନେ ଗାଁ ମଝିରେ ଦେଖିଥିବେ। ଏଇନେ ପାଗ ପୁରା ଅଲଗା ପ୍ରକାର ହେଲାଣି। ସାଇକେଲ ନେଇକି ଆସିଛି। ଗାଡ଼ି ଆଜି କାହିଁ ଆଣିନି ନା। ଗାଡ଼ି ଆଜି ଆଣିଲିନି। ଆମ ବଡ଼ ଗାଡ଼ିଟା ଥୁଆ ହେଇଯାଇଛି। ସେଇ ଯୋଗୁଁ ମୁଁ ମୋ ଗାଡ଼ିଟାକୁ ନେଇକି ଆସିଲିନି। ନ ଆଣିଥିଲେ ଗାଡ଼ି ମୁଁ ଏଠିକି ଆସିନଥାନ୍ତି। ଯାଇଥାନ୍ତି ଆମ କେଉଁଠିକି ଗଙ୍ଗୁଆଠି ଭିଡ଼ିଓ କରିବାକୁ ଯାଇଥାନ୍ତି। ଗାଡ଼ି ଥୁଆ ହେଇଯାଇଛି ସେଇ ଯୋଗୁଁ ଆଣିପାରିଲିନି ଗାଡ଼ି। ସେଠି ଯାଇକି ଗଙ୍ଗୁଆରେ ଭିଡ଼ିଓ କରିଥାନ୍ତୁ। ଆଜି ଥଣ୍ଡା ପାଗ ଦେଇଛି ଆମେ ଏଇଠି ଭିଡ଼ିଓ କରିଦେବା। ଏଇଠି ଥଣ୍ଡା ହେଉଛି। ସିଆଡ଼େ ଗଲେ ମାନେ ଗରମ ହେବ। ସେଟା ଖାଲି କ'ଣ ପିଚୁକୁ ଖାଲି ଆକୁ ହେଇଥାନ୍ତା। ପିଚୁ ସାଇଡ଼୍ରେ ଅଳ୍ପ ଅଳ୍ପ ଗଛ। ଏଠି କ'ଣ ପ୍ରବଳ ଗଛ ଆପଣ ଦେଖିପାରୁଥିବେ। ମାନେ ମୁଁ ଆଇସୁ ଫୋନ୍ କଲି ଆଇସୁ ଫୋନ୍ ଉଠେଇଲା। ସେ କହିଲା ନାଇଁ ଆଜି ଭିଡ଼ିଓ କରିବାନି କାଲି ଭିଡ଼ିଓ କରିବା। ଆଜି ତ ଭିଡ଼ିଓ ହେଇପାରିଲାନି। ଆଉ କାଲି ଆମର ଭିଡ଼ିଓ ହେବ। ଆପଣମାନେ କାଲି ଭିଡ଼ିଓ ଆପଣମାନେ ଦେଖିବେ କେମିତି ଭିଡ଼ିଓ କମେଡ଼ି ଭିଡ଼ିଓ ସୁଟିଂ ହୁଏ ସବୁ ଦେଖିବେ। ଆଜି ଭିଡ଼ିଓ କରିବା ପାଇଁ ମୁଁ ଏଇଠି ବସିଛି ଛାଇରେ। ଗାଁକୁ ଗଲେ ମାନେ ପୁରା ଗରମ ଦେହ ହାତ ପୁରା ଝାଳ ହେଇଯାଉଛି। ଏଠି ଦେଖିପାରୁଥିବେ ପୁରା ପବନ ଦେଉଛି ଥଣ୍ଡା ଥଣ୍ଡା ପବନ। ଏଠି ଶାନ୍ତି ଲାଗୁଛି। ଗଛ ବି ଅଛି। ଗଛ ଯୋଗୁଁ ଥଣ୍ଡା ଅଛି। ବର ଗଛଟା ଅଛି ବୋଲି ବେଶୀ ଥଣ୍ଡା ଦେଉଛି। ଏ ଗଛ ଯଦି ନଥାନ୍ତା ଆଉ ଏଠି କେଡ଼େ ଜୋରେ ଗରମ ହେଇଥାନ୍ତା। ଗହିର ନା ଏଠି ଗଛ ସେଇଆଡ଼େ ପୁରା ଗରମ। କାହିଁକିନା ଏଇ ଗଛଟା ଅଛି। ଏ ଗଛଟା ଅଛି ବୋଲି ଥଣ୍ଡା ପବନ ଦେଉଛି। ଥଣ୍ଡା ଏଇ ଗଛ ନଥାନ୍ତା ଥଣ୍ଡା ପବନ ଦେଇନଥାନ୍ତା। ଗରମ ଗରମ ପବନ ଦେଇଥାନ୍ତା। ମାଛ କେମିତି ରହୁଥିବେ ସେ ପୋଖରୀରେ ରହୁଥିବେ। ପାଣି ପୁରା ଗରମ ହେଇଯିବଣି। ଖାଲ କିନ୍ତୁ ଅଛି ଅଧିକା ଖାଲ। ପାଣି ପୁରା ପାଣି ତଳେ ପୁରା ରାତି ହେଲେ ମାନେ ମାଛ ସବୁ କୂଳରେ ଆସିକି ରହିବେ। ଥଣ୍ଡା ହେଇଯାଇଥିବ ପାଣି ସେତେବେଳକୁ। ଏଇନି ଗରମ ପ୍ରବଳ ହେଉଛି। ସାଙ୍ଗମାନେ ଦେଖନ୍ତୁ କେମିତି ସୂର୍ଯ୍ୟ ଦେବତାକୁ କେମିତି ଘୋଡ଼େଇ ଦେଇଛନ୍ତି। ଦେଖନ୍ତୁ ପୁରା ଅଲଗା ପ୍ରକାର ପାଗ କେମିତି ପୁରା ସୂର୍ଯ୍ୟକୁ କେମିତି ଘୋଡ଼େଇଛନ୍ତି। ଦେଖନ୍ତୁ ସନସେଟ୍ ହେଉଛି ପୁରା ଅଲଗା ପ୍ରକାର ନଜର। ଟିକେ ଫଟୋ ନେଇଯିବା ଦେଖନ୍ତୁ ପୁରା ଅଲଗା ପ୍ରକାର ନଜର ହେଇଛି। ସାଙ୍ଗମାନେ ଦେଖନ୍ତୁ ଟିକେ ଟିକେ ସେଇ ଜାଗାରେ ଇନ୍ଦ୍ରଧନୁ ପଡ଼ୁଛି। ଟିକେ ଟିକେ ପଡ଼ୁଛି ଦେଖନ୍ତୁ। ସେ ଜାଗା ଟିକେ ରଙ୍ଗିନୀ ଟିକେ ଟିକେ ୟେଲୋ ଦେଖନ୍ତୁ ପୁରା କଲର ହେଇଗଲାଣି। ଆଉ ଟିକେ ହେଲେ ପଡ଼ିବ ଆଗକୁ ଇନ୍ଦ୍ରଧନୁ। ମୁଁ ଦେଖେଇବି ଆପଣମାନଙ୍କୁ ଭିଡ଼ିଓରେ ବନେଇ ରୁହନ୍ତୁ ଦେଖିବେ ଇନ୍ଦ୍ରଧନୁ। ସାଙ୍ଗମାନେ ଏଇଟା ହେଉଛି ଆମ ଗାଁ ପୋଖରୀ। ଆପଣମାନେ ଦେଖିଥିବେ ସେକେଣ୍ଡ ବ୍ଲଗ୍ରେ ଆପଣମାନଙ୍କୁ କହିଥିଲେ ଆମ ଗାଁ ପୋଖରୀ କେଡ଼େ ବଡ଼। ଆପଣମାନେ କମେଣ୍ଟ ମାଧ୍ୟମରେ ଜଣାନ୍ତୁ ଆମ ଗାଁ ପୋଖରୀ କେଡ଼େ ବଡ଼ ଆପଣମାନେ ଜାଣିଛନ୍ତି। କମେଣ୍ଟ ମାଧ୍ୟମରେ କୁହନ୍ତୁ। ଆମ ଗାଁ ଯେଉଁମାନେ ମୋର ଭିଡ଼ିଓ ଦେଖୁଛନ୍ତି କମେଣ୍ଟ କରନ୍ତୁ ଆମ ଗାଁର ପୋଖରୀ କେତେ ବଡ଼। ଆମର ପୋଖରୀ ହେବ କେତେ ବଡ଼ ଆପଣମାନେ କମେଣ୍ଟ କରନ୍ତୁ। ଭିଡ଼ିଓକୁ ଆଗକୁ ଦେଖନ୍ତୁ। ମୁଁ କହିବି ଆମ ଗାଁ ପୋଖରୀ କେଡ଼େ ବଡ଼। ରୁହନ୍ତୁ ଭିଡ଼ିଓକୁ ଲାଷ୍ଟ ଯାଏଁ ଦେଖନ୍ତୁ। ଆପଣମାନେ ଜାଣିପାରିବେ ଆମ ଗାଁ ପୋଖରୀ କେଡ଼େ ବଡ଼। ସାଙ୍ଗମାନେ ଦେଖନ୍ତୁ ଏଇଟା ହେଲା ଆମ ଗାଁ ପୋଖରୀ। ଏଇଟା ପୋଖରୀ ଆପଣମାନେ ଦେଖନ୍ତୁ ସବୁ ଚଢ଼େଇମାନେ କେମିତି ପୋଖରୀ ଭିତରକୁ ଯାଉଛନ୍ତି ନା ମାଛ ଖାଇବେ ବୋଲି। ଦେଖନ୍ତୁ କେତେ ବଗ ଉଡ଼ୁଛନ୍ତି। ଆଉ ସେପଟେ ଧଉଳି ଆପଣମାନେ ଦିଶୁଥିବ ଆପଣ ଧଉଳି। ଏପଟେ ହେଉଛି ଆମ ଗାଁ ମନ୍ଦିର ଦେଖନ୍ତୁ। ଏଇଟା ହେଉଛି ମନ୍ଦିର ଏଇଟା ହେଉଛି ଆମ ଗାଁ ପୋଖରୀ। ମୁଁ ଛିଡ଼ା ହେଇଛି କେଉଁଠି ନା ରୋଡ଼ରେ ସାଇକେଲ ଧରିକି। ଗାଡ଼ି ଆଜି ଆଣିନି ସାଇକେଲ ଆସିଛି। ଆଜି ଆୟୁଷକୁ ଡାକିଲି କହିଲି ଆୟୁଷ ଭିଡ଼ିଓ କରି। ଆୟୁଷ ଆସିଲାନି। ଆଉ ଆଜିର ଭିଡ଼ିଓ ତ କିଛି କରିହେଉନି ଜାଣିପାରୁଥିବେ ପୁରା ଖରା ହେଉଛି ଅଲଗା ପ୍ରକାର ଖରା। ଭିଡ଼ିଓ ଆଜି କିଛି କରିହେଉନି। ଏଇଟା ହେଉଛି ବିଲ ଦେଖନ୍ତୁ। ଏଇପଟେ ହେଉଛି ବିଲ ସବୁ। ଇଆଡ଼େ ସବୁ ଟିକରପଟ ହେଲା ସିଆଡ଼େ ସବୁ ଅଛି ବିଲ ଦେଖନ୍ତୁ ସବୁ ପୁରା ଗଙ୍ଗୁଆ ହେଲା ସେଇଟା। ସେପଟେ ହେଉଛି ଲବଣୀ ଜଗନ୍ନାଥର ମନ୍ଦିର ଦିଶୁଥିବ ଆପଣମାନେ ଦେଖନ୍ତୁ ସେ ଜାଗା ଜଗନ୍ନାଥ ମନ୍ଦିର। ମୁଁ ଛିଡ଼ା ହେଇଛି ଏଇଠି ଦେଖନ୍ତୁ ପାରୁଥିବେ ମାଛ ସବୁ ଡେଉଁଛନ୍ତି। ଆମ ଗାଁ ପୋଖରୀ ହେଉଛି ଏଡ଼େ ବଡ଼। ଦେଖନ୍ତୁ କେଡ଼େ ବଡ଼ ପୋଖରୀ କେଡ଼େ ବଡ଼ ଜାଗାରେ କେଡ଼େ ବଡ଼ ପୋଖରୀ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାନ୍ତୁ। ଆଜିର ଭିଡ଼ିଓ ଯଦି ଭଲ ଲାଗିଥିବ ଲାଇକ୍ ସେୟାର ସବସ୍କ୍ରାଇବ୍ ଜମାରୁ ଭୁଲିବେ। ନେକ୍ସଟ ଭିଡ଼ିଓ ନେକ୍ସଟ ଟପିକରେ ଆପଣମାନଙ୍କ ସହିତ ଦେଖା ହେବା। ଜୟ ହିନ୍ଦ ବନ୍ଦେ ମାତରମ୍ ଜୟ ଜଗନ୍ନାଥ।